ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସ୍ତ୍ରୀମାନଙ୍କର କେତେଟା ସ୍ୱାମୀ ଥିସି, ଟିକେ ବୁଝେଇଦେବେ। ତ ଗୁଟେ ସୁନ୍ଦର ଭାବରେ କ୍ୱେଶ୍ଚିନ୍‌ଟେ କଲେ କି ସ୍ତ୍ରୀମାନଙ୍କର କେତେଟା ସ୍ୱାମୀ ଥିସି ଯେ ସେ କଥା କହମା। ଠିକ୍ ଅଛେ ସଖା। ଏବେ ୟଙ୍ଗ ବାଲକ, ୟଙ୍ଗ ବାଲିକାମାନଙ୍କର ଲାଗି ଚଟନି ଟିକେ ଦିଆଯାଉ। ଇ ହଜିଗଲା ଭରସା ମୋ ଭାଙ୍ଗିଗଲା ଆଶା। ଉଡ଼ିଗଲା ଉଡ଼ା ଚରେଇ, ଛାଡ଼ି ଦେଇ ବସା। ହୋ, ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ତତେ କାଣା କହିଛେ ଗୋ ନନି, କାଣା କରିଛେ? ତତେ କାଣା କହିଛେ ଗୋ ନନି, କାଣା କରିଛେ? ଘରେ ଛାଡ଼େ ତି ଗଲୁ ବଦଲି। और इस दिल में क्या रखा है, तेरा ही नाम लिखा राधा है। और इस दिल में क्या रखा है, तेरा ही नाम लिखा राधा है, राधा। ଭାବିଥିଲି ଲୋ ରୂପାନିଆଲି, ହେବୁ ବୋଲି ଗାଁ ସାଙ୍ଗର ଝୁଲି। ପହେଲା ତତେ ଗଲି ପରତେ, ଜାଣୁଥିବୁ ଲୋ ତୁଇ ବୋଲି। ଭାବିଥିଲି ଲୋ ରୂପାନିଆଲି, ହେବୁ ବୋଲି ଗାଁ ସାଙ୍ଗର ଝୁଲି। ପହେଲା ତତେ ଗଲି ପରତେ, ଜାଣୁଥିବୁ ଲୋ ତୁଇ ବୋଲି। ତୁଇ ତ ଥିଲୁ ମନ ଝରନା, ଦେଖେଇ ଦେଲୁ ରେ ବାହାନା। ମନ ତ ଦେଇଥିଲୁ ନବୀନା, ଛଡ଼େଇ ନେଲୁ ରେ ସୁନା। ମତେ ଏକଲା କରି ଧନରେ ଯାଇଛୁ ଚାଲି, ମତେ ଏକଲା କରି ଧନରେ ଯାଇଛୁ ଚାଲି, ଆଉ ଦେଲା କେ ତତେ ଚାହାଲି। ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ଆହାରେ ଆହାରେ ଧୋକାବାଲି, କାଏଁ ହେଲା ଯେ ଗଲୁ ନ ଭୁଲି? ସଖା ହୋ। ଏବେ ସପ୍ତମ ଖଣ୍ଡ ହରିବଂଶରେ ମୋର ମା ମାନଙ୍କର ଲାଗି, ଭଉଣୀ ମାନଙ୍କର ଲାଗି ନାରୀ ଶିକ୍ଷା କଥା ଟିକେ କହେମା। କୁହାବ। ଆଉ ତାପରେ ଘର ଯିମା। ଆଜ୍ଞା ମାନେ ଫେର କହିଥିଲେ ଯେ ନାରୀ ଶିକ୍ଷା ଟିକେ। ହଁ, ନାରୀ ଶିକ୍ଷା ହେଲା, ଆମର ଦଣ୍ଡରେ ନାରୀ ଶିକ୍ଷା ଯାଉଛେ ବୋଲିକରି। ନୂଆ ଯେନ୍ ଦିନୁ ଖାନୁ ବାପା, ସେ ଦିନୁ ଏକ ଦିନ ବି ଛୁଟି ନାହିଁ। ଚାଲଲା ଗାଡ଼ି ଚାଲିଛେ ନ, ଘରକୁ ବି ନାଇଁ ଯିବାନ। ତ ସଖା, ଏବେ ଭଉଣୀ ମାନଙ୍କର ଲାଗି ଭଗ୍ନୀ କଳ୍ପା, ମା ମାନଙ୍କର ଲାଗି ମାତୃକଳ୍ପା, ମା ମାନଙ୍କର ଲାଗି ନାରୀ ଶିକ୍ଷା କଥା ହରିବଂଶରେ କହା। ତ ମୋର ସାନ୍ଟା ଟିକେ ଧର। ଆହା, ସତ ଅଙ୍ଗରା ସେ ବସୁ ଯେବେ ମା ଗୋ ଭକ୍ତେ ତରିବ ଭକ୍ତି ଭାବେ, ଆହା ତେବେ ମତେ ପାଇ ଶୁଣ ଜନନୀ ମନ ଦେଇ। ମୋର ମା ମାନକୁ ଅନୁରୋଧ, ଭଉଣୀ ମାନକୁ ଅନୁରୋଧ, ଭଉଣୀ ମାନେ ମଧ୍ୟ, ଅବିବାହିତା ଭଉଣୀ ମାନକୁ ମଧ୍ୟ ଅନୁରୋଧ, ଯେତେବେଲେ ବିବାହ ହେବ ତୁମେ ମଧ୍ୟ ଶିକ୍ଷା ପାଇବାର କଥା। କିପରି ଭାବରେ? ତ ସମସ୍ତଙ୍କୁ ଅନୁରୋଧ, ମନ ଧ୍ୟାନ ଦେଇକରି ନାରୀ ଶିକ୍ଷା କଥା ଟିକେ ଶୁନବେ। ଇ ସମସ୍ତେ ମଦ ଭାଙ୍ଗ ଖେଇ କରି ଶୁନବେ। ମଦ ଭାଙ୍ଗ ନାଇଁ ବଲବା ସଖା, ମନ ଧ୍ୟାନ ଦେଇକରି। ସଦା ବେଲେ ଖାଲି ଅପୋଜିଟ କହୁଛ ନାଇଁ କେଁ? ମୁଇଁ ବେଲେ ଅପୋଜିଟ ଲୋକ କିନି। ତ ନା। 5ର ଅପୋଜିଟ 0। ଏନ୍ତା ମଣିଷର ଅପୋଜିଟ। ସଖା, ତ ନାରୀ ଶିକ୍ଷା କଥା କାଁ ବଏଲି? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁ ତୁ ସବୁ କର୍ମ ମା, ଅର୍ଜିବୁ ତୁ ସବୁ କର୍ମ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀଙ୍କ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ମା ଗୋ ଅର୍ଜିବୁ ତୁ ସବୁ କର୍ମ। ସଖା, ଗୁଟେ ନାରୀ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେଲା ମାତ୍ରକେ ସଖା, ସବୁଠାରୁ ବଢ଼ିକରି ସେବା ହେଲା ସ୍ୱାମୀ ସେବା। ମୋର୍ ମା ମାନେ ପ୍ରତିଦିନ ସ୍ୱାମୀ ସେବା କରବାର କଥା, କାଁଥିର୍ ଲାଗି ବଲେ? ନିଜର ପରିବାରକେ ପୋଷବା ଲାଗି ଗୁଟେ ପୁଆ ପିଲା କେତେ କଷ୍ଟ କାମ କରିଥାଏ, ତାର କଥା ସେ ଜାନସି। ହେମାଲି କାମ କରି କରି ଓଜନ ବୋହି କରି ନିଜର ପରିବାରକେ ପୋଷବା ଲାଗି ଓଜନ ବୋହୁଛନ୍। ଡ୍ରାଇଭର ବନିକରି ସଦାବେଲେ ଗାଡ଼ି ମଟରରେ ପବନରେ ଜୀବନକେ ବୁଲି କରି ବୁଲୁଛନ୍ ସଖା। ନିଜର ପରିବାରକେ ପୋଷବା ଲାଗି ଦେଶ ବିଦେଶ ମାନେ ଯାଇକରି ଖଟି କରି ନିଜର ସ୍ୱାମୀ ଆସୁଛନ୍। ବାକି ଲୋକର କଥା ଛାଡ଼ ଭଗବାନ, ମୋର୍ କଥା ଦେଖ। ସମସ୍ତେ କମଲ, ଶାଲ, ସ୍ୱେଟର ନାକେ, କାନେ, ଚୁଟି ଚୁଟା କରି ବସିଛନ୍। ମାତର ଇ ଶୀତେ ନେ, ଇହାଦେ କୁର୍ତ୍ତା ଗୋଟେ ପିନ୍ଧିଛେଁ, ଇଟା ଶୀତ ମାସ ବୋଲି କରି। ଆରେ ହେ ଢୋଲ ଖୋଲି ଶୀତେ ନେ ସାରା ରାତ ବହେବି ବୋଇଲେ ମ୍ୟାନେଜର ମୋର୍ ନାନେ 2500 ଲେଖୁଛେ। ହେ ପରିବାର ଚଲାବା ଲାଗି କେତେ ମୁଇଁ ଶୀତେ ନେ ଖଟୁଛେଁ। ମୋର୍ ମା କାଁ ବୋଲସି, ମୋର୍ ପିଲା କେନ୍ତା ଶୁଖି ଯାଉଛେ, ଶୀତେ ତ ମୋକେ ଘିଚୁଛେ ନା ବାବା। ଗଞ୍ଜକେ ଛାଡ଼ବୁ ବେଲେ ଆର୍ ଅରନକେ ଶିଖାବୁ। ଗଞ୍ଜକେ ଛାଡ଼ି ଦିଅ। पीछे मुड़। ତ ସଖା, ସ୍ୱାମୀ ସେବା ମୋର୍ ମା ମାନେ ପ୍ରତିଦିନ କରବାର କଥା। ସ୍ୱାମୀ ଯଦି ରାଗି କରି ମା ମାନେ ପଦେ କଥା କହିଦେଲେ ମଧ୍ୟ ସାଙ୍ଗେ ସାଙ୍ଗେ ଟୁଣ ନି ଫିରାବ, 5 ମିନିଟ କି 10 ମିନିଟ ଚୁପ୍ ପଡ଼ିକି ରହିଯିବ, କେବେ ବି କଲି ନାଇଁ ବଢ଼ି। ସ୍ୱାମୀ ଯଦି ପଦେ କଥା କହିଲେ, ତୁମେ ଯଦି ଦୁଇ ପଦ କଥା କହିଲେ, ଦୁଇ ପଦରୁ ସ୍ୱାମୀ କହିଦେବେ ଚାର ପଦ, ଚାର ପଦରୁ ତୁମେ କହିଦେବ ଛଅ ପଦ, ଛଅ ପଦରୁ ଯେତେବେଲେ ନିଜର ସ୍ୱାମୀ 10 ପଦ କହିଦେବେ, ଆନ ତୋର ଠେଙ୍ଗା ଆନିକରି ପିଟି ଦେସିନ ମୁଡ଼େ, ମଝା ମୁଡ଼େ ବୋଇଲେ। ପୁଅ ପିଲାମାନଙ୍କର କିଛି ନି ଯେ ମା ମାନେ, ସେଥିର୍ ଲାଗି ସହିଯିବ, କେଭେ ବି କଲି ନି ବଢ଼ି। ଦୁଇଟା ସିଂହ ରାଶି ହେଲେ ସଦାବେଲେ ମାର୍ ଲାଗସନ୍। ଗୁଟେ ସିଂହ ରାଶି ହେଲେ ଗୁଟେ ବୃଷ ରାଶି ଦରକାର। ସେଥିର୍ ଲାଗି ସେହିପରି ଗୁଟେ ଶାନ୍ତଶିଷ୍ଟ, ଗୁଟେ କ୍ରୋଧବର ହେଲେ ଚଲବା। ନେ, ଆମର ଦୁଇକେ ଦୁଇ ଟେନସନ। ଆଉ ଗୁଟେ ସୁନ୍ଦର ଭାବରେ ଗୁଟେ କହିଲେ ସଖା। ଆର୍ କା ବୋଲି କହିଲେ, ଧର ଭଗବାନ। ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସ୍ୱାମୀଙ୍କ ଭୋଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ମୋର ମା ମାନେ ଉଠିଥିବ ତତ୍ପରେ। ସଖା, ପୁରାଣ ମତରେ ଓଡ଼ିଆ ସାଂସ୍କୃତିକ ପୁରାଣ କହେଲା, ସ୍ୱାମୀ ନାଇଁ ଖାଇବାରୁ ମୋର ମା ମାନେ ନାଇଁ ଖାଇବାର କଥା। ହେଲେ ଇଟା ତ କଲିଯୁଗ ସଖା। ଦିବାଲ ଟିଭି ନେ ଯଦି ଗୋପୀ ବୋହୂ ସିରିଏଲ କି ନାଗିନ ସିରିଏଲ ଟିକେ ଲାଗିଛେ ବୋଲେ କେନ୍ତା କରୁଛନ୍ ଜାନିଛ? ହଁ ବୁଆ, ସେମାନେ ଯେତେବେଲେ ଆସନ୍, ମୁଇଁ ଆମ ଆମ କରି ଦୁଇ ଗରସା ଖାଇଦେସି ବୋଲୁଛନ୍। ସ୍ୱାମୀକେ ପଚରୁଛନ୍। ତ ପୁରାଣ କହେଲା ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା। ମାତ୍ର ପୁରାଣ କହେଲା ଯେ ସ୍ୱାମୀ ନାଇଁ ଖାଇବା ପୂର୍ବରୁ କଲିଯୁଗେ ମା ମାନେ ନାଇଁ ଖାଇବାର କଥା। ସ୍ୱାମୀ ନାଇଁ ଶୋଇବା ପୂର୍ବରୁ ମା ମାନେ ନାଇଁ ଶୋଇବାର କଥା ସଖା। କାହାରିର କଥା ତ ନାଇଁ, ମୋର୍ କଥା ପଚରୁଛେ। ତମେ କହେଲ ବୋଲି ପଚରୁଛେ, ନାଇଁ ହେଲେ ତ ନାଇଁ। ଗାଁକେ ଏନୁ, ଇଲେ ଉତରାନୁ ଗଦା ଗୁଦି ନେନୁ, କ୍ୱାର୍ଟର ଦେଲେ ଯେ ବିଛା ବୁଛି କନୁ ଶୁଇନୁ। ହଁ, ହଁ। ଫେର୍ ଆଜ୍ଞା ମାନେ ଖେଇ ହେବା ଲାଗି ଡାକଲେ ପାରେ ଏଥିନୁ ଯେ ଟିକେ ମଟନ ସିଝୁଛେ ବଲା ଗନି ଆରୁ ଦେନି ଶୁଇ। ଯେ ଭଗବାନ, ଇ ସନ୍ଧ୍ୟା ବେଲେ ବେଲେ ମୁଇଁ ନାଇଁ ଖାଇବାର ଭୋକେ ରହୁଛେଁ ଯେ, କ୍ୟା ଯେ ଭୋକେ ରହୁଛେଁ? ହଁ, ହଁ। ଅମ୍ଳ ହେସି ବୋଲି କରି। ହଏ, ହଏ। ଯେ ମୁଇଁ ନାଇଁ ଖାଇବାର ଯେ ଘରେ ମୋର୍ କନିଆ ବି ଭୋକେ ସହେବା କେଁ? ହେନ୍ତା ନାଇଁ ସେ, ମୋର୍ ମା ମାନେ ବିଶେଷ କରି ଧ୍ୟାନ ଦେବେ। ହଁ। ନିଜର ସ୍ୱାମୀ ଯଦି ଗାଁ ଯାଇଛନ୍, ଆଘେ ଖାଇଦେଲେ ବି ଚଲସି, କି ଆଘେ ଶୁଇଦେଲେ ମଧ୍ୟ ଚଲସି। ଆର୍ ଗୋଟେ କଥା କହଲ ଯେ ଭଗବାନ, ମୋକେ ଫୁଲ୍ ଡାଉଟ ଲାଗୁଛେ। କେନ୍ କଥା? ଯେ ସ୍ତ୍ରୀ ମାନଙ୍କର କେତେଟା ସ୍ୱାମୀ ଥିସି ଯେ ଟିକେ ବୁଝେଇଦେବେ। କଳାର ସମ୍ମାନ ରଖି 50 ଗୋଟି ଭାରତ ମୁଦ୍ରା ପ୍ରଦାନ ସହିତ ଗୋଟେ ସୁନ୍ଦର ଭାବରେ କ୍ୱେଶ୍ଚିନ୍ଟେ କଲେ କି ସ୍ତ୍ରୀ ମାନଙ୍କର କେତେଟା ସ୍ୱାମୀ ଥିସି ଯେ ସେ କଥା କହମା। ଠିକ ଅଛେ ସଖା। ଯେ ମୋର୍ କଥା ସରୋତା। ହଁ, ଗୋଟେ ନା ଆଜ୍ଞା, ଯେନ୍ ବି ହେବା ସ୍ୱାମୀ, ସେଟା ଜଣେ ଲୋକ୍ ହେବା। ଆଜ୍ଞା, ଗୋଟେ ନାରୀ 10ଟା ପୁରୁଷକେ ବି ଭଲ୍ ପାଇବା କି ମନ ବି ଦିଅ, ମାତ୍ର ତାର ସ୍ୱାମୀ ସେ ପୁରୁଷ ହେ। ହଁ। ନାଇଁ, ନାଇଁ, ମାତ୍ର ତାର ସ୍ୱାମୀ ସ୍ୱାମୀ ହେ ନା କି ନାଇଁ, ଦିଅର ଫିଅର ନାଇଁ ନା। ଯେ ସ୍ୱାମୀ ମୋର୍ ହିସାବେ ଗୋଟେ ଖୁନ୍ ଥିବାର କଥା ନା। ଯେ ଯେନ୍ ନିଜର ସ୍ୱାମୀ ନି ଶୁଇବା ତକ୍ ମା ମାନେ ନି ଶୁଇବାର କଥା ନି ବଏଲ? ହଁ, ହଁ। ଅଗଷ୍ଟ 23 ତାରିଖ ନୁ ଡେଲି ଦଣ୍ଡ ନାଚୁଛେ। ହଁ, ହଁ। ମୁଇଁ ଚେତୁଛେ ଯେ ଏବେ ମୋର୍ କନିଆ ବି ଘରେ ଚେତବା କେ। ହେନ୍ତା ନାଇଁ ସେ ସଖା। ଘରେ ଥିଲା କଥା କହୁଛେଁ, ଗାଁ ଗଣା ଗଲେ ଅଲଗା କଥା। ଆର୍ ଘରେ ଥିଲା କଥା ବି ମୁଇଁ ପଚରୁଛେଁ। ଇ ବାଟକେ ଶିକାର ଭାତ ରାନ୍ଧି ରୁନ୍ଧା କରି କାଢ଼ି କୁଡ଼ା କରି ରେଡି କଲ, ପେନ୍ ଗୋଡ଼ ଧରି, ନନୀର ବାପା ଖେଇ ଆସ ବଲବା ମହକାକେ, ରଗା ପାପଡ଼ଟେ ଆନି ଆସି ବଲବ, ଆରୁ ତମର ସାଙ୍ଗ ମାନଙ୍କର ସଙ୍ଗେ ଯିବ, ଆରୁ 1 ବଜା ରାତ ତକ୍ ମଦ ପିଉଥିବ ଯେ ତମର କନିଆ ଏ ଶିକାର ଭାତକେ ଦେଖି ଦେଖି କରି, ଏମିତି ଦେଖି ଦେଖି କରି ଲାଲ ଗିଲି ଗିଲି ଜଗିଥିବା। ହେନ୍ତା ନାଇଁ ସେ ସଖା। ନିଜର ସ୍ୱାମୀ ଖାଇ ସାରିଲା ପରେ ଖାଇବାର କଥା। ମା ମାନେ ଟିକେ ଅଇଁଠା ଛାଡ଼ି ଦେଇଥିଲେ ବି ଖାଇବାର କଥା। ଯେଉଁ ନାରୀର ପୂର୍ବ ଭାଗ୍ୟ ଥିବ, ସେ କଲିଯୁଗରେ ସ୍ୱାମୀ ଅଇଁଠା ଖାଇବ। ଅଶେଷ ପାପ ଦହନ ହୁଏ ନିଜ ସ୍ୱାମୀଙ୍କର ଅଇଁଠା ଖାଇଲେ। ଆମେ ଗୋଟେ ଥାଳି ନେ ବସୁଁ ଆରୁ ସ୍ୱାମୀ ଖାଇ ସାରିଲା ପରେ ଖାଇବାଟା ହେ। ସ୍ୱାମୀ ଯେତେବେଳେ ଶୋଇ ନାଇଁ ସାରସନ୍ ସଖା, ହଁ। ପ୍ରତିଦିନ ମା ମାନେ ସ୍ୱାମୀ ସେବା କରବାର କଥା। ଇଟା କ୍ୟା ସେବା କରବେ? ତେଲ ଆନିକରି। ଏନ୍ତି ତାଲୁ ନେ ଦେବେ କେ? ତାଲୁ ନେ ଦେବେ କେ ସଖା? ତେଲ ଆନିକରି ନିଜର ସ୍ୱାମୀଙ୍କର ଗୋଡ଼େ ହାତେ ଦେଇକରି ଲଗଡ଼ି ପିସି ଦେବାର କଥା, ଉର୍ଗା ବତା ଛଡ଼େଇ ଦେବାର କଥା। ହେଟା ବେମରିଆ ମନୁଷ ମନକେ କରସନ୍। ହେନ୍ତା ନାଇଁ ସେ ସଖା। ତ କାଁଥି ଲାଗି ସେବା କରବାର କଥା? ପୁରାଣ କହଲା ସମସ୍ତଙ୍କର, ଝିଅ ପିଲାମାନଙ୍କର, ପୁଅ ପିଲାମାନଙ୍କର, ସମସ୍ତଙ୍କର ଆଣ୍ଠୁର ତଳ ଭାଗେ ଆଜ୍ଞା ଶନି ଭାଗ। ଶନି ଦେବ। ଶନି ଭାଗ। ସେଥିର୍ ଲାଗି ରୋଡ ମାନଙ୍କରେ, ରାସ୍ତା ମାନଙ୍କରେ ଦୁର୍ଘଟଣା, ଆକ୍ସିଡେଣ୍ଟ ମାନେ ହଉଛେ, ଦେଖି ପାରୁଥିବେ, ଶନିଙ୍କର ଦଶା। ଆମର ବାଟ ମଦ ପି କରି ବି ହଉଛେ ତ। ହଁ, ଅଧା ମଦ ପି କରି ବି ହେସନ୍ ଆକ୍ସିଡେଣ୍ଟ। ତ ସଖା, ଆଉ ଭଉଣୀ ମାନଙ୍କର, ମା ମାନଙ୍କର କହୁଣୀର ଉପର ଭାଗ ହେଲା ଲକ୍ଷ୍ମୀ ଭାଗ। ସେଥିର୍ ଲାଗି ଶିକ୍ଷିତ ଲୋକମାନେ କହେସନ୍, ଝିଅ ଜନ୍ମ ହେଲେ କହେସନ୍, "ମୋର୍ ଘରକେ ଝିଅ ଜନ୍ମ ନି ହେବା, ମୋର୍ ଘରକେ ଲକ୍ଷ୍ମୀଟେ ଜନ୍ମ ହେଲା" ବୋଲସନ୍ ଶିକ୍ଷିତ ଲୋକମାନେ। ଆଉ ପ୍ରକୃତରେ ସତ୍ କଥା ସଖା, ନାରୀତଃ ଲକ୍ଷ୍ମୀ ରୂପରମ୍। ଝିଅ ଜନ୍ମ ହେଲେ ଲକ୍ଷ୍ମୀ ହେଇଛେ ବୋଲସନ୍। ହଁ, ହଁ। ହେନ୍ତା ହେଲେ ତ ଆମ ଘରକେ ଚାରଟା ଲକ୍ଷ୍ମୀ ହେଇଛନ୍। ଚାରଟା ଲକ୍ଷ୍ମୀ ହେଇଛନ୍। ନନି, ନନି, ଚାରଟା ହେଇଛେ ଯେ ଚାରଟା ଲକ୍ଷ୍ମୀ ନିକେ। ତ ବିଶେଷ କରି ଧ୍ୟାନ ଦେବେ, ସେଥିଲାଗି ଶନିଙ୍କର ଉପରେ ଯଦି ମା ଲକ୍ଷ୍ମୀଙ୍କର ପ୍ରଭାବଟା ପଡ଼ି ଯାଏସି, ହଁ। ଶନି ଗ୍ରହଟା ଛାଡ଼ିକରି ଭାଗି ଯାଏସି। ଅକାଳ ମୃତ୍ୟୁରୁ ରକ୍ଷା କରି ପାରସନ୍ ନାରୀମାନେ। ଓହୋ। ତ ସଖା, ଶନିଙ୍କର ପ୍ରିୟ ଜିନିଷ କାଣା ଜାନିଛ? ଶନିର ପ୍ରିୟ ଜିନିଷ ଶନି କୁରକୁରି। ଶନି ଭଗବାନକୁ କୌଣସି ହଜାର ହଜାର ନଡ଼ିଆ ଚଢ଼ାଲେ ମଧ୍ୟ, ଧୂପ ଖାଡ଼ି ପେଣା ପେଣା ଚଲାଲେ ମଧ୍ୟ, ଫଳମୂଳ ଆଦି ଦ୍ରବ୍ୟ ଯେତେ ଟ୍ରକ ଟ୍ରକ ଗଦେଇ ଦେଲେ ମଧ୍ୟ ନାଇଁ ଜିଣି ପାରନ୍। ଏଇଟା ଭଗବାନର କଥା କହୁଛ କେ? ଶନିଙ୍କର ପ୍ରିୟ ଜିନିଷ ହେଲା ଆଜ୍ଞା ତେଲ, ରାଶି ତେଲ କିମ୍ବା ସୋରିଷ ତେଲ। ସୋରିଷ ତେଲରେ କି ରାଶି ତେଲରେ ଯଦି ପ୍ରତିଦିନ ନିଜର ସ୍ୱାମୀଙ୍କର ସେବା କରବ, ସେହି ଶନି ଭଗବାନ ଶନି ଗ୍ରହ ଛାଡ଼ିକରି ଭାଗି ଯିବେ। ଏଇଟା ମୋର ଅବା ବୁଦ୍ଧି କରୁଛନ୍ ଭଗବାନ। ଇ ସିନ୍ କେନ୍ତା ପଡୁଛେ, ବୁଆର ହେ ଚା କରବା ତେଲକେ ମଖା, ଯଦି ତେଲ ମଖାବ ବୋଲେ ସୋରିଷ ତେଲ ମଖା। ତ ଏତେ ସେବା ଯଦି ଯେଉଁ ମା ପ୍ରତିଦିନ କରିପାରବ, ହଁ। ହରିବଂଶରେ କହିଲେ ସେ ମା ଗୋଟେ କଲିଯୁଗେ ମହାଲକ୍ଷ୍ମୀ। ସୂର୍ଯ୍ୟ ନିଉଦୟ ହେବା ପୂର୍ବରୁ ମା ମାନେ ଉଠବାର କଥା, ହେଲେ କିଏ ମାନୁଛେ? ଯେ ଏତେ କାମ ଯିଏ କରବା ବେଲେ କଲି ଯୁଗେ ସେ ଗୋଟେ ମହାଲକ୍ଷ୍ମୀ। ଦଣ୍ଡ କରି କରି ଯାଏସି, ବାସି ବୁସା ଖେସି, ମୋର୍ କ୍ୱାର୍ଟରକେ ଯାଏସି, ପୋରସି। ମୋର୍ କନିଆ ଏନ୍ତି ସେରଖାନାଟା ବୋଲି ଲଡ଼ଗା ଘଷା ତ ଛାଣ ଗୋ ବୁଆ, ମୋକେ ଏନ୍ତି ଡୁଙ୍ଗି ନେ ଦେଖେ ନା କେଁ କରୁଛେ ବୋଲି କରି। ଯେ ମୋର୍ କନିଆ ଲକ୍ଷ୍ମୀ ନି ହେଲେ ବି ଚଣ୍ଡାଲୁଣୀ ହେଇ ପାରବା କି ନି? ଚଣ୍ଡାଲୁଣୀ ହେଲେ କାଁ କରବ ସଖା? ସେଥିର୍ ଲାଗି ଦୁଃଖୀ ଶ୍ୟାମ ତ୍ରିପାଠୀ ଆଜ୍ଞା କେବଳ ଭଜନ ମାଧ୍ୟମରେ ମା ମାନେ ଗୁଟେ ସୁନ୍ଦର ନାରୀ ଶିକ୍ଷା କହିଲେ। କାଁ ବୋଲି କହିଲେ? ଆହା କି ହେ ବସୁଆ ପଶିଲେ। ଜିତି ଗଲା ଗୋ ବୁଆ। ଆହା କି ହେ ବସୁଆ ପଶିଲେ, ରାମ ନାମ ନ ରଟିଲେ, କୃଷ୍ଣ ନାମ ନ ଭଜିଲେ, କି ହେ ବସୁଆ ପଶିଲେ। ଫୁଦୁକ ନେ ଡେକୁଥିଲେ କି। ଆର୍ ଗୁଟେ ପଦ କାଁ ବୋଇଲେ? ଆହା ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଆହା ଘରଣୀ ଥିଲେ, ଘରଣୀ ଥିଲେ କି ହେବ, ସ୍ୱାମୀ ସେବା ନ କରିଲେ କି ହେବ, ଶୁଆ ବସିଲେ। ସଖା, କି ହେବ ଶୁଆ ପଶିଲେ, ରାମ ନାମ କୃଷ୍ଣ ନାମ ମା ବୋଲି ନ ଜପିଲେ। ଯଦି ଶୁଆଟେ ପଶିଛନ୍, ଯଦି କଥା ନି ଜାନଲା, ପୋଷିକରି କାଁ ହେଲା? ଆଉ ଘରକୁ ସୁନ୍ଦର ସିନା ନା ଘରଣୀ ଥିଲେ। ଆମର ଓଡ଼ିଆ ଭାଷାନେ ପଦେ ଲେଖଲେ, ଖେତକେ ଯେ ଧରନୀ ଆର୍ ଘରକେ ଯେ ଘରନୀ। ହଁ, ହଁ। ଯାହାର ପତି ନେଇ ତାର ଗତି ନେଇ, ଯାହାର ସ୍ତ୍ରୀ ନେଇ ତାର ଶିରି ନେଇ। ହଁ, ହଁ। ଏକଲା ଆର୍ ଭେକଲା। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଘରଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ। ମା ମାନେ, ପୁରାଣ ତତ୍ତ୍ୱ କହୁଛେ ମୁଇଁ, ଇଟା ହେଲା ନାରୀ ଶିକ୍ଷା କଥା। ସେଥିଲାଗି ମା ମାନେ ସ୍ୱାମୀଙ୍କର ପ୍ରତିଦିନ ସେବା କର। ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକ୍ତି ବାଟ। ପୂର୍ବ କର୍ମକୁ ଆଦରି ଆଜ୍ଞା, ସ୍ୱାମୀ ଖଞ୍ଜନ୍ତି ନିଜ ଆଗ। ସ୍ୱାମୀ ସ୍ତ୍ରୀ ହେଲେ ଗୁଟେ, କିନ୍ତୁ କେଉଁ ସମୟରେ ସ୍ତ୍ରୀ ପୁରୁଷ କରିପାରେ, ଗୁଟେ ଅର୍ଥ ଅଛି। ବାପା ଯେହେତୁ ପ୍ରଶ୍ନ କରିଛ ବୋଇଲେ କହବା ଲାଗି ବାଧ୍ୟ। ଆଜ୍ଞା, ଯାହାର ପୂର୍ବ ଭାଗ୍ୟ ଥିବ, ପାଞ୍ଚାଳୀ ପୂର୍ବରେ ବରଦାନ ମାଗିଥିଲେ ବୋଲିକରି ପାଞ୍ଚାଳୀର ପାଞ୍ଚଟା ପତି ହେଲେ, ଯୁଧିଷ୍ଠିର, ଭୀମ, ଅର୍ଜୁନ, ନକୁଳ ଏବଂ ସହଦେବ। ତ କଲିଯୁଗରେ ମଧ୍ୟ ରୀତିନୀତି ଅଛି। ଯଦି କୌଣସି ମହିଳାର ଯଦି ଯୌବନ ଅବସ୍ଥାରେ ମାନେ ମୃତ୍ୟୁ ହେଇଗଲା, ପିଲା ବିବାହ କଲେ ପାପ ନାହିଁ। କିମ୍ବା ଯଦି ପୁଅ ପିଲା ଯଦି ମରିଗଲା ବେଲେ ଝିଅ ପିଲା ମଧ୍ୟ ଯଦି ଅନ୍ୟ ପୁରୁଷ ବିବାହ ହେଲେ ସେଟା ପାପ ନାହିଁ। ପାପ ନାହିଁ। ପାପ ନାହିଁ ସଖା। ମାନେ ନିଜର ସ୍ୱାମୀ ଯଦି ମରିଗଲେ ୟଙ୍ଗ ଅବସ୍ଥାରେ କୌଣସି ପୁରୁଷକେ ବିବାହ ହେଇପାରେ। ଆମର ଘର ସଂସାର ହେଲା, ସେଟା ହେଲା ପ୍ରଥା। ନେ ହୋ ଭଗବାନ, ଇ ତମେ କହୁଛ ଯେ ଆଗେ ଇଂରେଜ, ଇ ଆଘ ସତୀ ତ ଦାହ ଥିଲା ଆମର ଇ ହିନ୍ଦୁ ସମାଜରେ। ହଁ, ହଁ। ସତୀ ତ ଦାହ, ନିଜର ସ୍ୱାମୀ ମରିଗଲେ ଜିନ୍ଦା ଜିନ୍ଦା ନିଜର କନିଆକେ ନେବାରୁ ଜେନେ ଫିକି ଦଉଥିଲେ। ଇ ଆମର ଭାରତନେ ଯେତେବେଲେ ଇଂରେଜ ଶାସନ କଲେ, ହଁ, ହଁ। ଇ ସତୀ ଦାହ ପ୍ରଥାକେ ଭିତରେ ସମସ୍ତଙ୍କୁ ଚା ଦଉଛନ୍ ଆର୍ ମତେ ନି ଦେବା। ଭଗବାନ ଚାହା ପିଇବାକେ। ଆର୍ ସତେ ଯେ ଚକୋଲେଟ ଦେଲା ଆର୍ ମକେ ନେଇ ଦି। ତ କଳାର ସମ୍ମାନ ରଖି ପିଟାପଡ଼ା ରମାଞ୍ଚଳ ମାଝୀ ଆଜ୍ଞା, ତାଙ୍କର ଧର୍ମପତ୍ନୀ ଭବିଷୀ ମାଝୀ ଏବଂ ତାଙ୍କର ନିକିତା ଝିଅ 50 ଟଙ୍କା ପ୍ରଦାନ କରିଛନ୍, ତାଙ୍କ ସର୍ବପରିବାରଙ୍କର ମଙ୍ଗଳ ହଉ ବୋଲନ୍ ଏକବାର। ନୀଳାଞ୍ଜନ ସମାଭାସಂ ରବିପୁତ୍ରମୁମାଗ୍ରଜମ୍ ଛାୟାମାର୍ତ୍ତଣ୍ଡସମ୍ଭୂତମ୍ ତମ୍ ନମାମି ଶନୈଶ୍ଚରମ୍। ରବି ମାନେ କହସନ୍ ସୂର୍ଯ୍ୟ, ସୂର୍ଯ୍ୟଙ୍କର ପୁତ୍ର ହେଲେ ଶନିଦେବ, ଶନିଦେବଙ୍କର କୃପା ତାଙ୍କର ଉପରେ ସଦା ସର୍ବଦା ଥାଉ ବୋଲନ୍ ଏକବାର। ବା, ଗୁଟେ ଗିଲାସ ଚା ଦେବ ଯେ କିଏ ପିଇବା? ପୁରା ଏତେ ଦିଅ, ଟିକେ ଦିଅ, ପୁରା ଢାଲି ଦିଅ। ହଁ, ବାସ୍, ବାସ୍। ଚା ପିସନ୍ ଏତେ। ହଁ, ହେତେ ପିଇବା ଆମର ଓଡ଼ିଆ ଲୋକ। ଖୁରି, ଖୁରି। ଗୋଟେ ଥାଲି ଚା ଆର୍ ଗୋଟେ ଥାଲି ଚିରା ନେଇ ଖେଲେ ହେଟା। ଆହା, ଏକ ଦିବସରେ ନନ୍ଦ ନନ୍ଦନ ହି ନିଜ ପୁର ପଲଙ୍କରେ ଶୟନ, ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ ରଙ୍ଗେ ରଙ୍ଗା ଅବତାର ହେଲଇ ଆଜ ଯାଏ ଗୋପବାଳୀ। କି ବଶ ନୋହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି, କରିବ ରାସ ଖେଳି ମୁଁ ଭାବୁଛି।